जो झील को एते बड़ कलु, जो झील एते स्वप्न देखिलु, से झील आ बचीबनी एक कथा मो घरे जाइकी केमिति कहबी आमर फूल भलिया झील आज शेष से झील आमको छाड़ी चली ना ए दुख देखा आगु मरजी हाँ मरजी फैन रे झुली पड़ी ये फैन रे झुली पड़ी मौसा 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 आपनकर मुंड खराब हो जाए आपण मो सांगर चिन्हा परिचय लोक बोले मुझे रहा गोटे राति जगह देली शेष आप ये कारनामा कर बसरे मौसा जदि मु टिके लेट रे आसी थांती ताले कौन अवस्था होता कौन होता जड़े 70 वर्षर बुढ़ा मरी जाता भल होता मरी जाते भल होता मौसा मु गोटे कथा बुझी पारुनी ये बयस एमती कम कहीं करने को जाऊले जदि आपण भलिया लोक एमती काम कर समाज कौन शिख मौसा देखु मौसा मु जानी आपण जीवन में कौन घटना दुर्घटना घटी किंतु गोटे पुओ भलिया भाविकी निजर लोकटे भाविकी आपण तो जन पारे मत आप कहीं एमती चरम आ भयंकर निष्पत्ति नौले मौसा कह मौसा कौन है कौन कहबी पुओ बाघर 20 वर्ष पर्यंत पिलापिली हेलेनी केते लोक केते कथा कहले तुम माउसी को शेषरे बिचारे भावला जीवन हारी दब कि मु बुझेली भगवान किसी परीक्षा नौचंती केते मानसिक केते राति उपास केते उजागर केते कोठी के जाइकी शेषरे भगवान झीलटिए देले मौसा यहाँ तो हूँ खुशी कथा माने झील जन्मर एत वर्ष पर आपण झीलटे पाई आमे स्वामी स्त्री एत खुशी हो गलु झीलटा को पुआ आम शब्द वर्णना करें एत खुशी लगे स्वामी स्त्री चिंता कलु जहाँ भी हो झील को बहुत पाठ पढ़ बड़ ऑफिसर करू आमे तो खटिखिया लोक कौट पैसा आनबू जहाँ भी हो बंधा छंदा मूलिया मजदूरी लगे कि झील को पाठ पढ़ेलु झील भल पाठ पढ़ला सार माने कहले तुम झील बड़ ऑफिसर हम झील भल पाठ भी पढ़ुला बाबू भल पाठ पढ़ुला मो झील वो कौन कहते कौन पढ़ाई कौन समस्ते कहते कौन किस्ट हाँ मौसा हायर स्टडी से पाठ पढ़ाई झील कहला बापा मु भुवनेश्वर जी पाठ पढ़ाई समस्ते कहले झील पिलाटा कहीं भुवनेश्वर पठाऊछु हाँ अरे जी पढ़ला से पढ़ला एवं ताको बाहर कर किंतु आम स्वामी स्त्री कहलु नहीं आम झील ऑफिसर हम आम पाठ पढ़ेबू से केते कष्ट कलु किंतु भुवनेश्वर पढ़ा पैसा एकजुट कर पार्लुनि पुह शेष आम जो घरे रोलु से जमी खंडक बिक्री करदेलु आ भाविलु कि घर झील जिते ऑफिसर हो झील जिते चाकरी कर गोटे पक्का घर करदेबनी या भाविकी घर ढीक खंडे बिक्री करदेलु झील भुवनेश्वर गला प्रति मास आम न खाई न पी
ଧାନ ଚାଉଳ ବିକି ବନ୍ଧା ଛନ୍ଦା ପକେଇ ଝିଅ ପାଖକୁ ପଇସା ପଠଉ। ଝିଅ ଆମର ଭୁବନେଶ୍ୱର ବଡ଼ ସହର, ସେଠି ଚଳିବ, ଖାଇବ ପିଇବ ପିନ୍ଧିବ। ସେଥିପାଇଁ ଆମେ ବନ୍ଧା ଛନ୍ଦା ପକେଇ ନ ଖାଇ ନ ପିଇ ମାସକୁ ମାସ ଧାନ ଚାଉଳ ବିକ୍ରି କରିକି ପଇସା ପଠଉ। ପୁଅ ମଉସା ହେଇଛି କ'ଣ? ପୁଅ କାଲି ହସ୍ପିଟାଲରୁ ଫୋନ୍ ଆସିଲା, ଆପଣଙ୍କ ଝିଅ ସିରିୟସ୍, ଆଉ ବଞ୍ଚିବନି। ଏ ଖବର ପାଇକି ମୁଁ ଦୌଡ଼ିକି ଆସିଲି। କାଲି ରାତିରେ ପହଞ୍ଚିଲି, ତୁମରି ପାଖରେ ରହିଲି। କାଲି ରାତିରେ ହସ୍ପିଟାଲକୁ ଗଲା ବେଳକୁ ହସ୍ପିଟାଲରେ ଡକ୍ଟର କହୁଛନ୍ତି ତମ ଝିଅ ଆଉ ବଞ୍ଚିବନି। ତମ ଝିଅର ଆଉ ହାର୍ଟ ଲିଭର କିଛି ନାହିଁ, ସବୁ କିଛି ନଷ୍ଟ ହେଇଯାଇଛି। ତମ ଝିଅର ହାର୍ଟ ଲିଭର କିଛି ନାହିଁ। ତମ ଝିଅ ଆଉ ବଞ୍ଚିବନି। ପୁଅ କ'ଣ କରିବି? ମୁଁ ସେଟା କେମିତି ସମ୍ଭବ ମ? ଡାକ୍ତରଙ୍କୁ ପଚାରିଲନି କେମିତି ହେଲା? ନାଇଁ ରେ ପୁଅ, କାହାର କିଛି ଦୋଷ ନାହିଁ, ସବୁ ଦୋଷ ମୋ ଝିଅର। ଜାଣିଛ ପୁଅ, ତା ସାଙ୍ଗସାଥି, ସାର୍, ତା ହଷ୍ଟେଲ ପିଲା ସମସ୍ତେ କହୁଛନ୍ତି ତମ ଝିଅ 3 ବର୍ଷ ହେଲା ଏତେ ମଦ ପିଇଛି ଯେ, ଖରାପ ପୁଅ ପିଲାମାନଙ୍କ ସହିତ ମିଶି, ଖରାପ ପୁଅ ସାଙ୍ଗମାନଙ୍କ ସହିତ ମିଶି ଏତେ ସିଗାରେଟ ଟାଣିଛି ଯେ, ଏତେ ମଦ ପିଇଛି ଯେ ଆଉ ତାର କିଛି ନାହିଁ ପୁଅ। ଆଉ ତାର କିଡନୀ କଲିଜା କିଛି ନାହିଁ। ଆଉ ମୋ ଝିଅ ବଞ୍ଚିବନି ପୁଅ, ଆଉ ମୋ ଝିଅ ବଞ୍ଚିବନି। ଏତେ ସିଗାରେଟ ଟାଣିଛି ଯେ, ଏତେ ମଦ ପିଇଛି ଯେ, ସାଙ୍ଗସାଥି ମାନେ କହୁଛନ୍ତି କଲେଜ ଯାଇକି ଓମଫେଡ ପଛପଟରେ, କଲେଜ ଯାଇକି ଚାହା ଦୋକାନ ତଳେ ସିଗାରେଟ ଟାଣିବ ଲମ୍ବା ଲମ୍ବା ପୁଅ ସାଙ୍ଗମାନଙ୍କ ସହିତ ମିଶି। ମୋ ଝିଅ ଆଉ ବଞ୍ଚିବନି ପୁଅ, ମୋ ଝିଅ ଆଉ ବଞ୍ଚିବନି। ହେ ବାପା ମାନେ, ଆପଣ ମାନଙ୍କର ଯଦି ଝିଅ ପଢୁଛି ଭୁବନେଶ୍ୱରରେ, ଯଦି ପଢୁଛି ବଡ଼ ସହରରେ, ମୁଁ ସମସ୍ତଙ୍କ କଥା କହୁନି, ବହୁତ ସାରା ଏମିତି ବି ପିଲା ଅଛନ୍ତି, ଆପଣ ବାପା ହିସାବରେ ଶୁଣିଲି ସ୍ୱପ୍ନ ଦେଖୁଥିବେ ଝିଅ ଆପଣଙ୍କର ଅଫିସର ହବ, ବଡ଼ ମଣିଷ ହବ, ନିଜ ଗୋଡ଼ରେ ନିଜେ ଛିଡ଼ା ହବ। ଆସିକି ଥରେ ଦେଖରେ, ଥରେ ଚେକ୍ କରରେ, ଆପଣଙ୍କ ଝିଅ ପୁଅ ସାଙ୍ଗ ସହିତ ମିଶି ସିଗାରେଟ ଟାଣୁନି ତ? ଆପଣଙ୍କ ଝିଅ ପୁଅ ସାଙ୍ଗ ସହିତ ମିଶି ମଦ ପିଉନି ତ? ଆପଣଙ୍କ ଝିଅ ଖରାପ ପୁଅ ମାନଙ୍କ ସହିତ ମିଶି ଅଲଗା ଅଲଗା କାମ କରୁନି ତ? ଦେଖ, ଭୁବନେଶ୍ୱରରେ ଆସିକି ଦେଖ, ବଡ଼ ବଡ଼ ସହରରେ ଦେଖ, ନହେଲେ ମୋ ଭଳିଆ ଆପଣଙ୍କ ଝିଅକୁ ବି ଆପଣ ହରେଇ ନେବେ। ପରିସ୍ଥିତି ବହୁତ ଖରାପ ହେଇଗଲେଣି। ଆପଣଙ୍କ ଝିଅ କ'ଣ କରୁଛି, ଆପଣଙ୍କ ଝିଅ କାହା ସହିତ ମିଶୁଛି, ଆସିକି ଦେଖ, ପରଖ, ନହେଲେ ମୋ ଭଳିଆ ଆପଣଙ୍କ ଝିଅକୁ ବି ଆପଣ ହରେଇ ନେବେ। ଆଜ୍ଞା ଟିକେ ଭାବନ୍ତୁ ତ, ଏ ମଉସାଙ୍କ ସହିତ ଯୋଉ ଘଟଣା ଘଟିଛି, ବହୁତ ସାରା ବାପା ମାନେ ଅଛନ୍ତି, ତାଙ୍କର ସୁନେଲି ସ୍ୱପ୍ନ ଅଛି ତାଙ୍କ ଝିଅ ଭଲ ପାଠ ପଢୁ। ଧାନ ଚାଉଳ ମୂଲିଆ ମଜଦୁରୀ ଲାଗିକି ସେମାନେ ଝିଅ ପାଖକୁ ପଇସା ପଠାଉଛନ୍ତି, ଝିଅ ଭୁବନେଶ୍ୱର ରହିକି ପାଠ ପଢୁଛି। କିନ୍ତୁ ସେମାନେ ଜାଣିପାରୁନାହାନ୍ତି, ସମସ୍ତେ ନୁହେଁ, ବହୁତ ସାରା ଝିଅ ଏମିତି ବି ଅଛନ୍ତି ପୁଅ ସାଙ୍ଗ ସହିତ ମିଶିକି ଲୁଚି ଲୁଚିକି ଓମଫେଡ ତଳେ ସିଗାରେଟ ଟାଣୁଛନ୍ତି, ପୁଅ ସାଙ୍ଗ ସହିତ ମିଶିକି ମଦ ପିଉଛନ୍ତି, ଆଉ ପୁଅ ସାଙ୍ଗ ସହିତ ମିଶିକି ଏମିତି କ'ଣ କ'ଣ କରୁଛନ୍ତି ଯୋଉଟାକି କହିବା ବି ସମ୍ଭବ ନୁହଁ। ସମସ୍ତଙ୍କ କଥା କହୁନି, ଏମିତି ବି ବହୁତ ସାରା ଝିଅମାନେ ଅଛନ୍ତି। ତେଣୁ ଅତ୍ୟନ୍ତ ପକ୍ଷେ ଆପଣ ଟିକେ ପରଖି ନିଅନ୍ତୁ, ଭଗବାନ କରନ୍ତୁ ସମସ୍ତେ ଭଲ ରୁହନ୍ତୁ, କିନ୍ତୁ ସେମିତି ନ ହଉ ଏ ମଉସାଙ୍କ ଭଳିଆ ଦିନ ଆପଣଙ୍କୁ ଦେଖିବାକୁ। ଦର୍ଶକ ବନ୍ଧୁ, ଏ ଭିଡ଼ିଓ ଦ୍ୱାରା ଯଦି କିଛିଟା ପରିବର୍ତ୍ତନ ଆସିବ, ତାହେଲେ ମୁଁ ନିଜେ ନିଜକୁ ଧନ୍ୟ ମନେ କରିବି। ନମସ୍କାର।